ዳለ ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብለትነ ምን እሊ እንዴ አትሌነ አክባር ለሰዓት ንቀድም ቱ። እሰልፍ እብ ዐባይ ርእስ እንበድር። ፖሊስ ኤረትርያ ምህነት ፖሊስ ለአድረሰዮም አንፋር 37ይት ደውረት ክድመት ወጠን አድሐራ። እት አቅሊም ዐንሰበ ርያደት እግል ትጠወር እግል ልትከደም አትፋቃድ ቀደማ። እት አቅሊም ምግብ ብቅዕ ምህነት ጅሃት መራቀበት መአሰሳት ሃይበት ከደማት እግል ትትወቀል ተእሂል ነዘማ። ሸዐብ ዲሞቅራጥያይት ዲብ ጀምሁርየት ኮንጎ ዲብ ብቆት አልሀሽ እግል ኢልትካረ ልትፈራህ። አሜሪካ እብ ኢራን መኔዕ ክምሰል ቀረረ ዲባ ተአመራ። ወዲብ ሰነት 2025 ክስሔ ጋዛት ክሶሕ እብ ደረጀት እዲነ ክምሰል ወስክ ተሐበራ። ምን አርእስ አክባር ዲብ ተፋሲሉ። ፖሊስ ኤረትርያ መደት ክልኦት ወሬሕ ዲብ ዐድ ሀላ አሳስያይት ምህነት ፖሊስ ለአደርሶም ለዐላ 154 አንሳት ለብዲቦም 761 አንፋር 37ይት ደውረት ክድመት ወጠን ርኢስ እስያስ አፈወርቂ ዲብ ሐድረያ ዓደት ዲብ ዮም 13 ኖቨምበር አድሐራ። ዲብ መርከዝ ተድሪብ ቅዋት ፖሊስ ወአምን መስኡል ፈሬዕ ድሩስ ምህነት ፖሊስ ሜጀር ዐንዶም መሓሪ እተ አስመዐ ከሊመት፣ ደረሳ አትአማር ምስል ርሳለት፣ አህዳፍ ወራታት ፖሊስ፣ ወራታት መርከዝ ፖሊስ ወዓቅቢት ቃኑን ወተሕቂቅ ጀሪመት፣ ዕላቃት ዓመ ወድሩስ ጅንስየት ገበይ ቀደሞት ተቃሪር፣ እብ አግቡይ ኮምፒተር ለአጀሬ ጀራይም ወአድሐን ሳይበር ወብዕድ ለአሸብህ አርእስ ለከምክምቱ ለዐላ። ወለትትሐመድ ፍገሪትመ ክምሰል ረከበት ምኑ ተአመራ። ቃእድ ፖሊስ ኤረትርያ ኮሎኔል መሓሪ ጸጋይ እብ ጀሀቱ፣ ደረሳ እብ ነዘር ለነስአው ድሩስ እንዴ አትመመው ዲብ ሸቅል ለተዐደው ክምሰል ህለው እንዴ ፈሀመው፣ ሰላም ወአምን ለልሐሽም ክምሰልሁመ ደሐን ሕቁቅ ናይ ሙጅተማዕ ለልሐፍዞ ሰበት ቶም፣ ዲብላ ልትወዝዖ ዲበ አካን እብ ቀልብ ናስሕ እግል ልክደሞ ተሐሰበ። ዲብ ደንጎበ ዲበ ተእሂል ለፈጥበው ጀዋኢዝ ነስኦ ዲብ ህለው፣ ፍርቀት ዓዳት ፖሊስ ኤረትርያ ዕፌ ፈን ቀደመት። እት አቅሊም ዐንሰበ እግል ርያደት ወተጠውራታ እግል ለአተላሌ እብ ገበይ ንዝምት እግል ልትከደም አትፋቃድ ቀደመ። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ርያደት አሳስ ሙጅተማዕ እንዴ ጸብጠት እግል ትጠወር ወአተላለዮታ እግል ልትአከድ እብ ገበይ ንዝም ወእብ ሕበር እግል ልትከደም ሓክም አቅሊም ዐንሰበ ሰፊር ዐብደለ ሙሳ ተሐሰበ። እት ዮም 12 ኖቨምበር ዲብ ከረን እት ለገብአ ናይ ሖል ጌማም ወራታት ፈደሬሽናት ርያደት እት ለሓለፈየ ልእከት ሰፊር ዐብደላ፣ ዐቦት ወአተላለዮት ርያደት ዲብ ሜዛንየት ለተንከበ ሰበት ቱ፣ ኩለን ምዴርያት እግል ርያደት ለፈግር ማል እብ ገበይ ነዝም እግል ልሽቀየ ቡ፣ መጅተማዕ ህዬ ዶር ፋዝዕ እግል ሊዴ ተሐሰበ። ምዲር ዓም ቅስም ዓዳት ወርያደት አሰይድ ስራጅ ሐጂ እብ ተረቱ፣ ወራታት ርያደት እግል ልጠወር ዶር መጅተማዕ እብ ዓመት ዲብለ መጃል ለሸቁ ጀሃት ወመሽተርከት ህዬ እብ ፍንቱይ እግል ልተረድ ፋነ። ዲብለ ጌማም ርያደት ዲብ መዳርስ እግል ትጠወር ሕስር እንዴ ተሀየበያ እግል ልትከደም ዲባ፣ መሻረከት አንሳት ሕስር እግል ልትሀየብ ቡ፣ ተእሂላት እግል ለህሌ፣ ክምሰልሁመ ዲብ ምዴርያት ለህላ ፍረቅ እግል ልተረድ ጅህድ እግል ልግባእ እብ ርሒቡ ተሀደጋ። ዲብ ምዴርየት ከረን ሐመልማሎ፣ ሐልሐል ወአስማጥ ለሸቃ ስዕ ሜዳን ጨበል ዲብ ተጠውር ኮበሪት እገር ዶር ምህም ወደ ክም ህላ ዲብ ልሸረሕ፣ እሊ ለሸብህ ብንየት ተሕትየት ዲብ ዐድ ተከሌዛን እግል ልሸቄ ስታት ክም ህለ በርሀ። ዲብ ደንጎባ መሻርከት መሕገዝ ሜዛንየት ሐል እግል ልርከብ ነዋዲ አቃሊም እግል ልትአሰስ እግል ልትከደም ዲቡ፣ ዶር ሙደራእ ምዴርያት ዲብ ተጠውር ርያደት እግል ልትወቀል፣ እተይ ርያደት እግል ልትወቀል እግል ልትከደም ክምሰልሁመ፣ አስክ ተሐት እንዴ ትደሬካ ተእሂላት እግል ልትነዘም ለልብል አራእ ወፊናታት ሓለፈው። ቅስም ሲያሐት አቅሊም ምግብ ምህነት ጀሃት መራቀበት መአሰሳት ሃይበት ከደማት እግል ትትወቀል ለአመመ ተእሂል፣ ዲብ ዮም 13 ወ14 ኖቨምበር እት መዲነት አስመረ ነዘመ። ለእብ መዓወነት ምስል ፈሬዕ ከደማት መራቀበት አቅሊም፣ ውዛረት ዓፍየት ወውዛረት ርዝቅ በሐር ለአትነዘመ ተእሂል፣ ደሐን ነብራ ወነዳፈት ሸቃለ፣ ሕፍዘት ነብራ፣ ክምሰልሁመ አስባብ መደረት ክስሐ ነብራ ወዓሰ ለረከዛቱ። መስኡለት ቅስም ሲያሐት አቅሊም ምግብ አሰይደ ሊያ ገብረአብ ዲበ ለአስመዐተ ከሊመት፣ ለሀደፍ ፍንጌ መራቀበት ጀሃት፣ መአሰሳት ሃይበት ከደማት ሲያሐት ወሰብ ሽርከት ዕላቀት ሽቅል ወመሰዳዳይ እግል ለሀሌ ፍገሪት ሰኔት ክምሰል ቡ ወእግል ልግበእ ዲቡ ክምሰል ወጅብ አፍሀመት። መሻርከት ዲበ ሳድፎም መታክል ወመሓግዝ ሐቆ ለሀድገው ለረክበው ተእሂል እብ ፍዕል እግል ለርኡ መዳሊቶም አከደው። መክተብ ተዕሊም ምዴርየት ሻምብቆ ብቅዕ ምህሮ እግል ሊዚድ፣ ወራታት ደሪስ ወአድረሶት እግል ልተረድ እበ ወድዩ ለሀለ ጅህድ፣ እግለ ምን ኩልያት ለትወዝዐው 26 አንሳት ለብዲቦም 41 መደርስ ሐዳይስ ተእሂል ነዘመ። መስኡል መክተብ ናይ ተዕሊም ዲበ ምዴርየት መምህር መሓሪ ተሾመ ዲበ ሀበዩ ሸሬሕ፣ ለተእሂል ዲብ አድረሶት ገበይ ጽብጠት ወረበዮት ደረሰ፣ ናይ ስታት ሽቅል ወአርእስ ብዕድ ዲብ ለረከዘ ክም ዐለ እንዴ ሐበረ፣ ለመደርሲን ሐዳይስ እብሊ ራክባሙ ለህለው ፈሀም ሽቅል ሰኒ ክምሰል ሸቆ ዳምን ክምሰልቱ ሸርሐ። ለተእሂል ለሀበው ሰብ ተጅርበት ላቶም መደርሲን እብ ጀህቶም ለደርሰው ለረክበው ድሩስ ናይ ኖሶም ጅህድ እንዴ ወሰከው ዲቡ ሽቅል ሰኒ እግል ለአግዱ ትፋና። ዲበ ተሐስቡ እግል ትብጸሕ ምራድ ወጅህድ አግዳ ዕንዳቄከ እግል ልግባእ ክምሰል ወጅብ ዲብ ሀብረንጋቀ ለነብር በዐል መሰል ሰኔት ላቱ ሐረስታይ ሐበረ። አዜመ ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። ምራድ ወመብዳእ ሐቆ ሀላ፣ ዲብለ ልትሐዜ ሀደፍ ምን ብጽሐት ለትከረዕ ቅወት ክም ኢሀሌት፣ ዲብ ሀብረንጋቃ ሙዴርየት ዐድ ተከሌዛን እት ዐማር ጃርዲን ለትፈረረ በዐል መሰል ሰኔት ሐረስታይ ተስፈስላሴ አሚኔ ሸርሐ። ሽቅል ጃርዲን ክቡድ ምንማቱ፣ እብ በሰር ትከደማቱ ምን ገብእ ምሽክለት ክም አለቡ እንዴ ሐበረ፣ ዔማት ማይ እግል ልትአከድ፣ ዲብለ ልትሐዜ ሀደፍ እግል ልትበጻሕ ምህም ክምቱ አፍሀመ። ለድዋር ማይ ምን ቅሩብ ለልትረከብ ዲቡ ሰበት ኢኮን፣ እግል ዐማር ጃርዲን ለልአትናይት ክም ኢዐለ ለሐበረ ሐረስታይ ተስፈስላሴ፣ እንዴ ባሰረ ምን 3 ኪሎ ሜተር እግል ጃርዲኑ ለልትነፈዕ እቡ ዔማት ማይ እግል ለአክድ ሰበት ቀድረ፣ እተይ ሰኒ እግል ልርከብ መስኢት ክም ቡ ሐበረ። መመቅርሃይ ሽቅል እዳረት ዳሕየት ዋረ አሰይድ ዑስማን ሳልሕ እብ ጀህቱ፣ ብዝሓም ሐረስቶት እብ ሰበብ ኢረኪብ ማይ ምን ዐመሮት ለአዝመው ምኑ ድዋር፣ እብ መሰል ሰኔት ላቱ ሐረስታይ ተስፈስላሴ አሚኔ እብ ብስር እግል ልትዐመር ሰበት ቀድረ፣ እግል ብዝሓም ጅህድ ወዐውቴሁ ለአከደ ሌጠ እንዴ ኢገብእ አብካት ሽቅልማ ካስት ክም ሀላ ሸርሐ። ዲብ ፈርዕ ሐርስ አቅሊም ዐንሰባ መስኡል ውሕደት ዐማር መስኖ ኢንጂነር መርሃዊ ዑቅቤስ እብ ጀህቱ፣ ለእብ መስኖ ገብእ ለሀላ ወራታት ዐማር ሐርስ እስትህላክ ቢትሮል ለለአውሕድ ሰበት ቱ፣ ዔማት ማይ ደማነት ረክበ ሌጠ እንዴ ኢገብእ፣ ለልትነፍዖ እበ ገበይ እዳረትማ መሰል ሰኔት ክምተ አብረሃ። ሐቴ ምን ደገጊት እዳረት ደዋይሕ ዋረ ላታ ሀብረንገቃ፣ ዲብ ምግብ ጽርግያ ለሓድረት ምን ከረን 35 ኪሎ ሜተር ራይመት ለህሌት ዐድ ተ። ዲብ ምዴርየት ሞልቂ መሻረከት ደረሰ ዲብ ዐግሎ ተዕሊም ዐቦት ተርኤ ክምሰል ህሌት ተሐበረ። ሙዲር መድረሰት መአንብታይት ወምግባይት ደረጀት መረብ መምህር ክፍሎም ወልዳይ ዲበ ለሀበየ ሐብሬ፣ መሻረከት ደረሰ እብ ዐደድ ሌጠ እንዴ ኢገብእ እብ ጅንስመ ክምሰል ዐቤት አብርሀ። ለመድረሰት ዲብ ሰነት 2007 ምግባይት ደረጀት ሰበት ተዐዴት፣ ዲብ አንሳት ልትርኤ ለዐለ አትካራም ምህሮ ክምሰል አንቀሰዩ አፍሀማ። መምህር ክፍሎም ዲብ ደንጎበ መሻረከት ደረሰ ዲባ ትትሐዜ ደረጀት እግል ትትበጸሕ፣ ብቅዕ ምህሮ እግል ልትወቀል፣ ዋልዴን፣ መደርሲን ወጀሃት ሕኩመት እብ ሕበር እግል ልክደሞ እንዴ አትፋቀዳ፣ ዋልዴን አጀኒቶም ዲብ ራቴዕ ዕምሮም ዲብ ዐግሎ ተዕሊም እግል ለአሻርኮ አትፋቀዳ። ከሓይሳም ወሓይሳት መታቅብለትና፣ እስክ እለ ለታብዐኩም አክባር ቀበት ዐድ ቱ ለዐለ፣ ሐቆ እለ መትዐደይት ዲብ አክባር ካርጅ። ዲብ ዲሞቅራጥያይት ጀምሁርየት ኮንጎ እበ ሀለ መሻክል አምን፣ ሸዐብ ለደውለት ዲብ ብቆት ሰፍረ ኩሩይ ክምሰል ሀለ ተቃሪር መነዘመት መጅልስ ቅራን ሐበራ። ለመጅልስ ቅራን ለሀበየ ሐብሬ፣ ለበዝሐው ለብቆት ጀሬ ዲቦም ለህሌት ዝያድ 25 ሚልዮን ስካን ቅብለታይ ክፋል ኮንጎ ክምሰልቶም ተቃሪር ዲብ ሸሬሕ፣ ፍንጌ ዴሽ ሕኩመት ወሐሽም ስሎሕ M23 እበ ገብእ ለሀለ ሐርብ፣ መጃላት ሐርስ፣ ትጃረት ወብዕድ ወራታት እቅትሳድ ክምሰል ደመረ ልትሐበር። ዲበ ሐልፈው 10 ወሬሕ እበ ገብአ ሐርብ ሌጠ ዝያድ 1000 ነፈር ክምሰል ቀተለው ወ10 ሚልዮን ክምሰል ሸዕተረው ልትሐበር። ለመሻክል ዐስከርየት ወአምን እብ ሰላም ሐል እግል ልርከብ ገብእ ለጸንሐ ጅህድመ፣ እብ ወራታት ዲፕሎማሲ ልግበእ ወብዕድ አስክ እለ ፍገሪት ርክብት ምኑ ክምሰል ኢህሌት ልትአመር። ዲብ ዲሞቅራጥያይት ጀምሁርየት ኮንጎ አርዛቅ ለዐድ እግል ልምለኮ ለልትሐረኮ ምን ልውሕዶም እት ሐሽም ስሉሕ ሰበት ህለው፣ ናይ ሰላም ሀደፍ እብ ቀሊል ለልትባጻሕ ክምሰል ኢመስል ለሓለት ምን ቅሩብ ለደሉ መታቅብለት ለአፍህሞ። ዲበ ደውለት እብ ሳፍራ ለጀሬ ዲቦም ወእረይ ሳፍራ ገብኦ ለህለው ዐደዶም እስክ ክፍለት ናይ እለ ማጻና ለህሌት ሰነት 2026 ዲብ 27 ሚልዮን እግል ልትዋቀል ክምሰል ቀድር ልትጌመም። ዲብ ዲሞቅራጥየት ጀምሁርየት ኮንጎ አምን እግል ልትአከድ እብላ ትብል ምስምሰ ሐድ 15,000 አንፋር ዴሽ ሕፍዝ ሰላም ፍሩራም ምንመ ህለው፣ እስክ እለ ሀደፎም ለአሸሬሕ ሽቁል ክምሰል ኢአግደው ተቃሪር ዋዴሕ። አሜሪካ ምስል በራምጅ ነወዊ ናይ ኢራን ዕላቀት ለቦም እንዴ ትቤ ሸክወት ለቀደመት ዲቦም ዝያድ 30 መአሰሳት ወአፍራድ ዲቦም ማኔዕ ቀረረት። ለማኔዕ ገብአ ዲቦም ዲብ ኢራን፣ ህንድ፣ ቻይና፣ ቱርክያ፣ እማራት፣ ሆንግ ኮንግ ለመርከዞም ክምሰልቶም መክተብ ዝሕረት አሜሪካ ሕቡር ሀላ። ለሰፈርያት ወማል ዲቡ ማኔዕ ለገብአ ዲቦም ጀሃት፣ ዲብ ኢራን ጨቅጥ እግል ልትከለቅ ለአመመ ክምሰልቱ ለመክተብ አትአመረ። ለማኔዕ ለሳቀት ኢራን ምስል አሜሪካ እግል ቲደዩ ለአትቀድር ሀደፍ ዲፕሎማስየት ዲብ መሻክል ለካሬ ክምሰልቱ ሕብርት ህሌት። ኢራን ምስል አሜሪካ ክልቀት ለህሌት ኢመፋሀመት እብ ህድግ ሐል እግል ትርከብ ዱሊት ክምሰልታ፣ ምናተ ዲብ መናፍዕ ሰላም ለከድም ክምሰልቱ ለአትሐብር ናይ ነወውየት በራምጃታ እግል ትህደግ እቡ ዱሊት ክምሰል ኢኮን አትአከደት። ድወል ምውዳቅ ጸሓይ ላኪን በራምጃት ነወዊ ኢራን እግል ልጠወር ወእግል አስለሐት ክምሰልቱመ ሻክየ ህለያ። እት ሰነት 2025 ብዝሔ ጋዛት ክሶሕ እብ ደረጀት እዲና እብ 1.1 ምእታይት ክምሰል ወሰከ ተቃሪር ድዋር ሐበራ። ዲብ ሐልፈው 10 ወሬሕ ዝያድ 38 ቢልዮን ቶን ጋዛት ክሶሕ ዲብ ሀዋእ ክምሰል ተሓበረ ለተቃሪር ለአፍህም። ለዐደድ ወሱክ ሐፋነት እዲና ምን 1.5 ዲግሪ ሰንቲግሬድ እግል ልሕለፍ እግል ልትከረዕ ገብእ ለዐለ ጅህድ ዲብ ብቆት ለልአቴ ክምሰልቱ ሰብ መቅደረት ድዋር ሐዘረው። ድወል ጋዛት ክሶሕ እግል ልንቀስ እብ ሕበር እግል ልግባእ ወብሕታ ለወድያሁ ጅህድ ክምሰል ለልትሐዜ ክምሰል ኢኮን ሰብ መቅደረት ለሐብሮ። መትሐምራግ ሓለት ጀው እግል ልትከረዕ ቀደም እለ ለትበጽሐ እትፋቅያት እዲነ ልሳዕ ዲብ ፍዕል ክምሰል ኢወዐላመ ልትሐበር። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳራሕ። ፖሊስ ኤረትርያ ምህነት ፖሊስ ለአድረሰዮም አንፋር 37ይት ደውረት ክድመት ወጠን አድሐራ። እት አቅሊም ዐንሰባ ርያደት እግል ትጠወር እግል ልትከደም አትፋቃድ ቀደማ። እት አቅሊም ምግብ ብቅዕ ምህነት ጀሃት መራቀበት መአሰሳት ሃይበት ከደማት እግል ትትወቀል ተእሂል ነዘማ። ሸዐብ ዲሞቅራጥያይት ጀምሁርየት ኮንጎ ብቆት አልሀሽ ሀንጦጥል እቱ ክምሰል ህሌት ልትፈራህ። ወኢራን እብ አሜሪካ ማኔዕ ክምሰል ቀረረ ዲባ ተሐበራ። እት ሰነት 2026 ብዝሔ ጋዛት ክሶሕ እብ ደረጀት እዲና ክምሰል ወሰከ ተአመራ። ከግድም ሓይሳም ወሓይሳት መተቅብላትና ለእግል እሊ ሳዐት እለ ዱሉይ ዐለ አክባር ዲብ እለ ታምም ሀላ። ምስል ለተሌ በራምጅና ወቅት በኪት ንተምኔ።